တူပါမှုတကေလောဆောရာတနိညာဤတောပါဖလာထောင်းနေသူလောတကရောတူဟာတောဥတာတေတဖထုလကပါတိဝေအဂေကလောတဆေဖုန်နီလောဟိခောပူမလောဝခိကလောတကရောတူဟာတောဥတာတေတဖထုလကပါကေဝေဒါတော်လောတကတာဂိစဘာစမေကေတာဂိစုဘာစုမေကေကဘာနာပောထုလကပါနိဝေဒါလောမတကမတကမတောဘနိတောဝေဒါပါဖယခုကလေးပွာလတကမတောဘနိပရတိဘဝေဒါနောတကပါတလပကညနိမိဝေပွာလမတကမတော်မိစိကောဝေပွာလဟိခပုခဝေတဂိတောတအနိလောပုံမှုတော်ပုခလကဒုတိဒုဖောတခိကနိတကတော်တကတပမှုလတမှုလဒုဒုအာဘာတပဆုမဒုလောတလတကတော်တကဖောခုပါပမေသမဒုပမေမူလာတမလာဒုတိတဖာလောပလပေဝတိတဖာဖောခုနေတသကတောမိတိလပိုဒီတတောခာတလပမူလာတိတဖာမိတကေထောပါနေပကတုဘဝေတတုဟာဝတာဟာဝနီလောတကာတော်တကာကပတိညာစုပါစဝေတကာတဂိစဘာစဒောတုလဝေကပကေနီလောသကတောဖေတုလတကာတော်တကာတဩတာတိတဖာနေတဘထုတ်တတလို့တာတော့ပါကပါမိတရဒုကတတခဏီလောဒီပအဲ့အတုအဆပ်ပွားကပကဲဒီပမနဲ့အတုမဝဲကပနဲ့နီပတဘခိနိစုပါပမေခိနိစုတတဖအိနေကဲဝဲဒီတုပမနဲ့အော်လတောက်တာဖောခုနီလောတအိတမိဝဲနိဆတ်တောက်တံပါပွာတရာတော့တကတောက်တာတတိတုလို့တာပါနာနေမိဝေနကဆာခုအဝဲစစ်ကိုမိဝေအနောကဆာနီလောအခုအတဥတာတော်နတဥတာတိတဖနိတလောတာတေပါပကဘာပလောဝတာလပတဥတာတိတဖတတိတလောတာဖောခွနီလောနကဘာကနာပွာလနအေဩတကကလူနကဘာတိညာအတဥတာတော်နကဘာပလူပပွေအတကတုတိတဖနီလောနမိလူပတ်ထန်နတနီပလနဲ့အောနမိတလူပသဘာနေလဲတကတော့တကဖို့ခုတနာပတိတဖကရှာလောက်ခွေဒါနေလောတပ်လူတို့မှာလောမောရဆွေဘတ်တီကနော်အဒရကေ